རྒྱང་མཐོང་ཁང་གླེ་བརྒྱུད་དེ་ལ་དྭགས་སི་སྒྲིག་རིམ་གཟིགས་མཁན་ལྷན་རྒྱས་ལ་ཇུ་ལེ། གཟིགས་མཁན་ལྷན་རྒྱས་དེ་རིང་ཞལ་འཛོམས་སི་སྒྲིག་རིམ་མི་ནང་ང་ཞའི་དེ་རིང་སྐུ་མགྲོན་པ་སྐྱོད་ཞུས་ཏེ་ཡོད། སྐུ་ཞབས་རིན་ཆེན་ལྷ་མོ། ཏེ་ནེ་རིན་ཆེན་ལྷ་མོ་ཏེ་ནེ་ངེ་ཐུབ་རང་ཏེ་ནེ་ང་ཏང་ངི་གཙོ་གཞུང་ངི་མི་གྲངས་ཉུང་ཅན་ནི་ཏེ་ནེ་ཀ་མི་ཤན་ནི་འཐུས་མི་ཡ་ལྡམ་མ་མཛད་དེ་ནོག། ཏེ་ནེ་ཚང་མའི་སང་སྔོན་ལ་སྐུ་ཞབས་རིན་ཆེན་ལྷ་མོ་ལེ་རྒྱང་མཐོང་ཁང་ངི་ནང་ཚང་སི་ང་ཏང་ངི་ཚབ་ཞུས་ཏེ་ངེ་ཅང་དེ་རིང་སྒྲིག་རིམ་མི་ནང་སྐྱོད་ཅེས་དང་ཨི་གོ་ས་ནམ་ཤེས་པར་དགའ་བསུ་ཞུན། བཀྲ་ཤིས་བདེ་ལེགས་ཞུན། ཇུ་ལེ་ལྷ་མོ་ལེ། ཇུ་ལེ། ཐུགས་རྗེ་ཆེ་ཆེ་ར་ལེ། ཇུ་ལེ་ལྷ་མོ་ལེ། ཏེ་ནེ་ལྷ་མོ་ལེ་ད་དེ་རིང་ཞལ་འཛོམས་སི་སྒྲིག་རིམ་སྐྱོད་པ་སང་ན་ཏེ་ནེ་ཨི་སྒྲིག་རིམ་མི་ནང་ཏེ་ནེ་མཁས་པ་གུན་ནི་མང་ཆེ་ཁོང་རང་གུན་ནི་མི་ཚེ་ནང་འབྲེལ་ཏེ་ང་ཏང་ཞལ་ཏ་གུན་མོལ་འདུག་འོང་ལེ་ཇུ། ཀ་ས། སྐྱོད་པ་སང་ན་ལྷ་མོ་ལེ་ཀ་ཟུག་ཞིག་མོལ་ལིན་ཉེ་རང་ངི་ཆུང་དུས་པོ་ཀ་ཟུག་ཞིག་ག་ཕུད་ད་མཛད་པིན། ཡོན་ཏན་ནི་ཚིར་ཀ་གུན་ཀ་ཟུག་ཞིག་ཡོད་པིན། མདོར་བསྡུས་ཤིག་མཛད་དེ་མི་མང་ལྷན་རྒྱས་ལ་མོལ་ལ་མཛད་ན་འོང་ལེ་ཇུ། ཀ་ས། ཆོ་ར་ལེ་ཇུ་ལེ། ཚང་མའི་སང་སྔོན་ལ་ཏེ་ནེ་རྒྱང་མཐོང་ཁང་ནང་སྐབས་སལ་ཅེས་པ་ཐུགས་རྗེ་ཆེ་ལེ། ཏེ་ནེ་ཆུང་དུས་སི་མི་ཚེ་སྐོར་ལ་ཞུ་ན་ཏེ་ནེ་ང་སྒམ་ཡུལ་པ་བུ་མོ་ཞིག་ཨིན་ཧ་ལ་ལེ། ཏེ་ནེ་སྒམ་ཡུལ་གུན་ནི་ནང་ང་ཏང་ཏེ་ནེ་ཨ་བ་ལེ་ཨ་མ་ལེ་གུན་ལ་ཡ་ཏོ་ཅོ་ཨིན་ཅིག་ནང་ཞིང་ཁམས་པའི་ལས་སི་ནང་ང་ཏང་རོགས་ཅོ་ཨིན་ཅིག་ནང་ར་མ་ལུ་གུ་གུན་ཏེ་ནེ་ནང་ཁུ་བ་ཏང་ཨིན་ཅིག་ནང་ཏེ་ནེ་སྒམ་ཡུལ་ལི་ང་ཏང་ཏེ་ན་གཞུང་ངི་སློབ་གྲྭ་ཁང་ནང་འཛིན་གྲྭ་ལྔ་པ་ཚུགས་པ་ལ་ངས་སིལ་ཏེན་པིན་ཡ་ལེ། ཏེ་ནེ་ལྔ་པ་ཐོན་ཏེ་སྟིང་ན་ཏེ་ནེ་ང་ཏང་དྲུག་པ་ནང་བ་ཏེ་ནེ་མཚན་ཉིད་སློབ་གྲྭ་ཁང་ནང་ཆ་ཅེས་སི་སྐབས་ཐོབ་ཡ་ལེ། ཏེ་ནེ་མཚན་ཉིད་སློབ་གྲྭ་ཁང་ནང་ངས་10པ་ཚུགས་པ་ལ་སིལ་ཏེན་ལེ། ཏེ་ནེ་10པ་པཱས་ཅོས་ཏེ་སྟིང་ན་ཏེ་ནེ་ཇམ་མུ་སོང་པིན་ཡ་ལེ། ཏེ་ནེ་ཏེ་ཀ་གྲེ་ཇུ་ཨེ་ཤན་བོ་ངས་ཇམ་མུ་ན་ཅོས་ཏེན་ལེ། ཀ་ས། ཡ་ཀ་ས་ལ་མོ། སྐྱོད་པ་སང་ན་ཏེ་ནེ་ང་ཏང་ད་ཉེ་རང་ཆུང་དུས་སི་མི་ཚེ་ནང་ང་ཏང་སྐལ་ལ་ཞིག་སྐྱོད་དེ་འགྲོ་ཡ་ཏེ་སྐོར་ལ་ཉེ་རང་ཀ་ཟུག་ཞིག་ཐུགས་ཡིད་ལ་རག་ག་ཇུ། ཀ་ས་ལེ། ཆུང་དུས་སི་མི་ཚེ་ནང་ད་ཁོང་ང་ཏང་ཞིང་བད་པ་ཞིག་གི་ནང་ཚང་ཞིག་གི་ནང་སྐྱེ་ཁན་བེ་བཞག་སྟེ། ཏེ་ནེ་ང་ཞ་མིང་སྲིང་མ་མང་པོ་ཅན་ནི་ནང་ཚང་ཞིག་ཨིན་པིན་ཡ་ལེ། ཏེ་ནེ་ཨ་བ་ལེ་ཨ་མ་ལེ་གཉིས་ཀའང་ཏེ་ནེ་ཅང་ང་ཏང་གཞུང་ངི་ལས་སྣ་ཟེར་ཏེ་ཡ་ལས་སྣ་ཨེ་ཟུག་མེད་ཁན་ཞིག་ཨིན་པ་སང་ཏེ་ནེ་ཞིང་བད་དང་འབྲེལ་ཏེ་ང་ཏང་ཚ་ཚོད་མ་བད་ཅེས་ནང་ཏེ་ན་ཏུ་རུ་སྒོ་ཕྱུགས་སྲལ་ཅེས་ནང་ཏེ་ནེ་སྒོ་ལྕང་ལག་བཙུགས་ནང་ཏེ་ན་དང་འབྲེལ་ཏེ་ཨ་བ་ལེ་ཏེ་ནེ་ང་ཞའི་མིང་སྲིང་དགུ་བོ་ལ་ཡོན་ཏན་སལ་ལ་མཛད་དེ་འདུག་འོང་ལེ། ཨིན་ནའང་ཏེ་ནེ་ཨ་བ་ལེ་ཡ་ཏེ་ནེ་ང་ཏང་ཡོང་གི་ཐབས་མེད་དེ་ནོག་ཟེར་ཏེ་ཕྲུ་གུ་ཚང་མ་ལ་ཏེ་ཨེ་ཟུག་པོ་ཡོད་དེ་ཏེ་ནེ་ཁར་ཆ་མང་པོ་ཞིག་མ་ནེ་མ་ཅོ་ཨ། ཏེ་ནེ་ཀ་ཟུག་ང་ཏང་ཚིར་ཀ་ཞིག་ནང་མཉམ་པོ་ང་ཏང་ཨེ་ཟུག་མཛད། ཏེ་ན་ནང་བཞིན་ང་ཏང་རྒྱ་གར་ལ་སིལ་ལ་སོང་སྟེ་སྟིང་ནང་ཏེ་ནེ་ད་ཨ་བ་ལེ་མེད་ཀྱག་ཧ་ལ་བསམ་སྟེ་མང་པོ་ཞིག་བཀོལ་ཟེར་ཏེ་པེ་ནེ་བཀོལ་ཟེར་ཏེ་ཏེ་ཙོགས་སེ་ཨེ་ཟུག་ཞིག་མ་ནེ་མ་ཅོ། ཨ་བ་ལེ་ཁོང་རང་མོལ་ཅན་ཁྱེད་རང་ད་ཨང་བ་སིལ་ཏེ་སིལ་ས་མ་སིལ་ཅང་པ་ཏ་ཞིག་ཡང་ཆ་མ་བཅུག་ཟེར་ཏེ་ཨ་བ་ལེ་མོལ་ལ་མཛད་ཅན་ནོག་ལེ། ཀ་ས། ལ་མོ་ལེ་ད་ཏེ་སི་ནི་ཉེ་རང་ལེ་ཡ་སྐྱོད་དེ་ཏེ་ནེ་ལེ་ཡ་ང་ཏང་ཡང་གཞུང་ངི་ལས་སྣ་ཞིག་ཟེར་ནང་ཀ་ཟུག་ཞིག་ཟེར་ནང་དགེ་རྒན་ནི་ཕྱག་ལས་མཛད་དེ་ནང་ལོ་བན་ཅིག་བཞུགས་སྤང་ལེ་ཇུ། ཀ་ས། ཏེ་ཐོང་ངོམས་པོ་ཀ་ཟུག་ཞིག་ལོས་ཇུ། ཀ་ས་ལེ། གཞུང་ངི་ལས་སྣེ་ཕི་ཡ་ངས་མ་ནེ་ཡང་ཨེ་ཟུག་བརྩོན་འགྲུས་མ་ཅོས་པིན་ཡ་ལེ། ཀ་ས། ཨིན་ནའང་ཅི་ཞུ་ན་ཏེ་ནེ་ད་ཏེ་ན་གྲེ་ཇུ་ཨེ་ཤན་ཅོས་ཏེ་ཡོངས་ཏེ་སྟིང་ནང་ང་ཨིས་ལ་མི་ཡ་སློབ་གྲྭའི་ནང་ང་ཏེ་ནེ་དགེ་རྒན་ནི་ཚུལ་ལ་ལས་པོ་ང་ཐོབ་ཡ་ལེ། ཏེ་ཀ་ན་ཏེ་ནེ་ད་ཇ་ག་ཅི་ཡ་ལས་ཤིག་ཅོ་ནང་མཉམ་པོ་དགེ་རྒན་ནི་ལས་པོ་རང་བཞིན་ནི་ང་རང་ཏེ་བས་ན་ང་བདེ་མོ་ཚོར་ར་ཏེ་ནོག་ལེ། སློབ་ཕྲུག་གུན་མཉམ་པོ་ཕྲུ་གུན་མཉམ་པོ་དུས་པོ་ཅེས་ནང་ཏེ་བས་ན་ང་མ་བདེ་མོ་ཚོར་ར་པིན། ཏེ་ནེ་ཡང་ལས་ཤིག་ག་མ་ནེ་མ་སྟ་མུ་མཐུད་དེ་ང་ཏེ་ན་ཏེ་ནེ་ཨིས་ལ་མི་ཡ་སློབ་གྲྭའི་ནང་འདུག་པིན། ཡང་གཞུང་ང་ཏེ་ནེ་ལོ་4་ཕི་ཡ་ཏེ་ཟ་ན་ཏེ་ནེ་ང་ཏང་ཕྱང་ང་ཡོད་ཀ་ནེ་ཏེ་ནེ་དམག་མི་སློབ་གྲྭའོ་ཏེ་ནེ་ཨར་མི་སྐུལ་གྱུར་ཏེ་ནོག། མ་ནེ་དྲག་པོ་ཨིན་ནོག་མོལ་ལེན་ཅིག་ནང་ཚང་མས་ཏེ་ན་བརྩོན་འགྲུས་མཛད་འདུག་པིན། ཏེ་ཟ་ན་ངས་ཏེ་ནང་ཀོ་ཤིཤ་ཅོས་པིན། ཅི་ཟེར་ན་ཏེ་ཟ་ན་ང་པག་སྟོན་མ་ཅོ་ཨིན་པིན། ང་ཕེ་ན་ཏེ་ཀ་ཅབ་ཆ་ཅེས་པོ་ལ་མོ་རག་ཁམས་པ་ན་ཉེ་མོ་རག་བསམ་སྟེ་ཏེ་ནང་ཅོས་པིན། ཏེ་ན་ང་ཧིན་དི་ཊི་ཅར་རི་ཚུལ་ལ་ལོ་4་ལས་ཅོ་ཅེས་སི་སྐབས་ཐོབ་ཡ་ལེ། ཏེ་ཀ་ན་ཏེ་ནེ་ཡང་ལོ་4་སྟིང་ན་ཡང་ང་པག་མ་ཅོས་ཏེ་ལེ་ཡ་ལེབ་བ་ནང་ཨིན་ན་ཕེ་ང་ཆ་ཅེས་པོ་ཡང་སྐལ་ལ་ཚོར་ཏེ། ཏེ་ནེ་ཨིན་ན་ཨིས་ལ་མི་སྐུལ་ལ་ང་སྔན་ལ་ཡོད་ཁན་བེ་བཞག་སྟེ་ཁོང་ནི་ཨི་ཀ་ལོགས་ཏེ་ཡོང་ཞུན་ན་སྔན་ལ་མོལ་ལེན་བཞུགས་སད་པིན། ཡང་ཀ་བོ་ཞིག་ཡང་མ་སྟ་ང་ཏེ་ནེ་ན་ཡོངས་ཏེ་ཏེ་ནེ་མདང་ཨིན་ན་ང་ཏང་ཀ་མི་ཤན་ནི་ན་ཏེན་ཏེན་ཚུགས་པ་ལ་ཏེ་ནེ་ན་འདུག་སྟེ་ཏེ་ཀ་ནེ་ངས་དགོངས་ཤོག་ཕུལ་པིན་ལེ། ཀ་ས། མ་ཞལ་ཏ་བདེ་མོ་ལ་མོ་ལེ། ད་ལ་མོ་ལེ་ཉེ་རང་ཨི་ཆུང་ཙ་ནེ་ཏེ་ཟུག་ཐུགས་འདོད་ཅིག་ཡོད་པིན་ན་ང་ པོ་ལི་ཊིགས་ན་ཆེན་ང་བསམ་མཁན་ནི་འདོད་པ་བོ་ང་ཞིག་ཡོད་པིན་ན་ཡ་ཁོ་རང་རང་བཞིན་ནི་འགྲུབ་སྟེ་ཡོང་སོང་ལེ། པོ་ལི་ཊིགས་ན་མ་ནེ་སྲིད་དི་ན་ཆེན་བསམ་མཁན་ཅིག་ང་མ་ནེ་བིལ་ཀུལ་པད་སེ་མེད་པིན་ཡ་ལེ། ད་ཁོ་རང་ཡུ་ཀ་ཟུག་ཞིག་ཞུ་ནང་ཏེ་ནེ་ང་རང་ཙ་པིག་ཏེ་ནེ་ང་ཏང་རྒྱང་མཐོང་ཁང་ནང་ཏེ་ནེ་རླུང་འཕྲིན་ཁང་གུན་ནི་ནང་སྤེ་ར་མང་ཉུང་ཟེར་ཅེས་སི་སྐབས་ཤིག་ཐོབ་ཨིན་ཅིག་ནང་འདུག་ག་ནང་མཉམ་པོ་ཏེ་ནེ་ཨི་ནང་ང་པོ་ལི་ཊིགས་སི་ནང་ང་ཞེ་མེན་ཌེ་ཊ་ཀ་ལོངས་ཞུ་ཨིན་ཅིག་ནང་ཏེ་ནེ་པི་པལས་ཌེ་མོ་ཀྲེ་ཊིག་པར་ཊི་ཕྱོགས་ན་ཁོང་ནི་ཏེ་ནེ་ང་ཏང་དག་ས་ CEC བཞུགས་མཁན་བོ་ང་ཁོང་ནང་ PDP ནང་ཡོད་པིན། ཁོང་ནི་མ་ནེ་ཚེར་པོག་ཅིག་མེ་ཌམ་རང་ང་ཞེ་ཨི་ཟུག་གི་ཀ་ལོངས་ཟེར་ནང་ཨུ་ཚུགས་མཛད་ཚར་ལ་ལེ། ཏེ་སང་ང་ལ་ང་མ་ནེ་སྲིད་དི་ནང་ང་མ་ནེ་ཨི་ཟུག་ཞིག་མ་ནེ་མེད་པིན། ད་ང་ཙོགས་ཤིག་མ་ནེ་ཉན་ཅེས་མི་རག་ཕྲང་སང་མ་ནོག་ང་ཉན་ཅེས་ཡང་མི་རག་ང་ཐུགས་ངོམ་ཞིག་ཡང་ཅང་མེད་ཟེར་པ་སང་ཁོང་ནི་མ་ནེ་ཕྲང་མ་ཕྲང་སང་འགྲིག་ང་ཏང་ཡུ་ཀོན་ཊེསྚ་ཅོ་ཅེས་པོ་ཟ་རུ་རི་རག་ཉེ་རང་ཚེར་པོག་ཅིག་ཧ་ཟེར་ཟེར་ཏེ། ཏེ་ནེ་མ་ནེ་ང་ཉན་ཅེས་མི་རག་ཟེར་ནང་ཏེ་ནེ་ངའི་གཞི་མེད་པོ་བདེན་པ་རང་ཏེ་ནེ་མ་ནེ་བསམ་པ་རྒྱ་ཅན་སལ་མཁན་ཅིག་ཞུ་ནང་ཀ་ཟུག་ཞིག་ཞུ་ནང་ཅང་མེད་ཀྱག་ང་ཏང་ངན་ལ་ང་ཏང་ཨི་ཕོམ་བོར་མཁན་སང་ངན་ལ་པ་ཏ་ནོག་ཕྲང་ས་མ་ནོག་ཨིན་ནང་ང་ཏང་མི་ཚེ་གང་པ་ང་ཏང་བོཊ་བཏང་མཁན་ཁྲབ་པ་བཏང་མཁན་ཞིག་ཡང་ཀ་ཅོན་འདུག་གི་སང་སྐབས་ཤིག་ཐོབ་སྟེ་ནོག་ཏེ་ནེ་ཡུ་སི་རིབ་ཐོང་ངོམ་སེ་ཕི་ཡ་ལངས་ཏོང་མོལ་ལ་རག་ཏེ་ནེ་ད་ཁོང་ནི་རོགས་པོ་ང་ཐོབ་ན་ཀ་ཏོ་ཏེ་ནེ་ཨི་ཐོང་ངོམ་སེ་ཕི་ཡ་ལངས་སེ་ཏེ་ཏེ་ཟུག་ཞིག་ག་ང་ཡོངས་ཏང་སྤིན་ཡ་ལེ། ཀ་ས་ཞལ་ཏ་བདེ་མོ་ཞུ། ང་ཏང་མི་ཞིག་མི་ཚེ་ན་ཅི་ཙོང་ཞིག་ཕྱག་ལས་ཤིག་མཛད་ནི་བསམ་ན་ང་ཏང་ནང་ཚང་སི་རོགས་ནང་མི་མང་སི་རོགས་ཡོང་དགོས་ཤེས་མ་ཁག་ཅན་ནི་རོགས་འོང་ལེ། ཀ་ས་ཤོད་པ་ད་ཉེ་རང་ཨི་ཟུག་བསམ་པ་ཞིག་ཡོད་པིན་ན་ང་པོ་ལི་ཊིགས་ན་སོང་སྟེ་ཀ་མི་ཤན་ནི་མེམ་བར་ཞིག་ལྡན་ཡིན་བསམ་སྟེ་ཐུགས་ན་བསམ་པ་ཞིག་ཡོད་པིན་ན། ཏེའོ་མ་ནེ་མེད་པིན་ལེ། ཏེའོ་མ་ནེ་མེད་པིན། ཅི་ཞུ་ན་ང་ཨི་སང་སྔོན་ལ་རང་སྐྱོང་ཚོགས་པ་ལྔ་པའི་ནང་ང་ཏེ་ནེ་ནོ་མི་ནེ་ཊེཌ་ཀའུན་སི་ལར་རི་ཚུལ་ལ་ལས་ཅོ་ཅེས་སི་སྐབས་ཐོབ་ལེ། ཏེ་ཟ་ནང་ངའི་བསམ་སྟེ་མེད་པིན་གྱི་ད་ཨིན་ནའོ་ང་སྐབས་ཤིག་ཐོབ་སྟེ་ནོག་ང་ཏང་ཉམ་ཆུང་ངལ་བ་ཅན་ལ་སྐབས་ཆེན་མོ་ཞིག་ཐོབ་བ་མ་ནོག་ང་ཚེར་ཅིག་སྐབས་ཐོབ་སྟེ་ནོག་ཨིན་ནའོ་ན་ངའི་ང་རང་ཉན་མཁན་ཞབས་ཕྱི་ཏེ་ནེ་ཀ་ཟུག་ཞིག་འགྲོངས་ནང་ངའི་ཞུན་བསམ་སྟེ་ཏེ་བོ་ཅོས་པིན་ཡ་ལེ། ཨི་སྟིང་ན་ང་ཡང་ཨི་སང་དྲག་པོ་སྐབས་ཤིག་ཐོབ་བ་ནོག་པོ་ངའི་མ་ནེ་བསམ་སྟེའང་མེད་པིན། འདོད་པའང་མེད་པིན། མ་ནེ་ཨི་ཟུག་ཞིག་མེད་པིན། ཨིན་ནང་ཏེ་སྟིང་ན་ང་བྷ་ར་ཏི་ཡ་ཇན་ཏ་པར་ཊི་ནང་ཐུ་ཤེས་སི་སྐབས་ཐོབ་ཡ་ལེ། ཏེ་ནེ་ཏེ་ནང་ལེབ་བ་ནང་མཉམ་པོ་ཏེ་ནེ་ང་ཏང་སྲིད་དི་ལ་རྒྱ་ལུགས་གསུམ་ནང་ཏེ་ཚིར་ཁ་གུན་ནི་ནང་རྒྱ་ཆེན་མེད་ད་ནེ་ཀ་ཧ་གོ་ཨིན་གོ་ཨིན་ཆ་ནང་མཉམ་པོ་ཏེ་ནེ་ང་མཉམ་པོ་མཉམ་པོ་རེ་སྤོན་སི་བི་ལི་ཊི་ཡང་ང་ཨི་སང་མང་མང་ཐོབ་ཨིན། ཁོང་ནི་ངའི་ཀ་ལོ་ཁེལ་བོར་ཏེ་ང་ཌིས་ཊིག་ནང་ཏེ་ནེ་ང་བན་ཅེ་སི་ཊེ་ཊི་པྲེ་སི་ཌེནྚ་མ་ཧི་ལ་མོར་ཅེ་ཅོས་ཏེ་སྟིང་ན་ང་ནེ་ཤ་ནལ་ལི་ཨེག་ཛི་ཀིའུ་ཊིབ་མེམ་བར་ཚུགས་པའང་ཨིན་ན་པར་ཊི་ནང་ཡོད་དེ་ཅིག་ནང་ཨི་སྐབས་གུན་ཐོབ་ཡ་ལེ། ཏེ་བེ་ཞག་སྟེ་ཏེ་ནེ་ཐོང་ངོམ་སང་མང་ཆེན་སོང་ལས་ཅིག་ཡང་མང་ཉུང་ལོབ་སེན་སོང་ཀྱག་མི་མང་སི་ཞབས་ཕྱི་ཞུ་ཅེས་སི་བརྩོན་འགྲུས་ཅིག་ཡང་ཅོས་ཀྱག་གོང་ལེ་ཀ་ས། ཀ་ས་མ་ཞལ་ཏ་ཇུ། ཏེ་ནེ་ལ་མོ་ལེ་ད་ཉེ་རང་ཨི་སྤུངས་པའི་ཀ་ཡང་སྲིད་ཆེན་མོ་ཞིག་ལེབ་ཏེ་ནོག་དག་ས་འོང་ལེ་ཇུ། ད་ཉེ་རང་ཀ་ཟུག་ཀ་ཟུག་འཆར་གཞི་གི་རིགས་ཀ་ཟུག་ཀ་ཟུག་ལས་ཞིག་མཛད་དེ་བསམ་སྟེ་ཐུགས་སྣང་ན་ཡོད། ཡང་དམིགས་བསལ་ཅོས་ཏེ་ང་ཏང་ལ་དྭགས་སི་ནང་ཡོད་མཁན་ནི་སྒམ་ཡུལ་མ་ཨ་ཅེ་ནོ་མོ་གུན་ནི་ཕི་ཡ་དམིགས་བསལ་ལི་ཕྱག་ལས་ཤིག་ཀ་ཟུག་ཅིག་མཛད་དེ་བསམ་སྟེ་ཐུགས་ལ་དགོངས་ས་འོང་ཇུ། ཀ་ས་ཇུ། དྲང་པོ་མོལ་ལ་མཛད་ཆོ་རོལ་ལེ་བདེན་པ་རང་ད་འཇིང་པའི་ཀ་སྐྱིད་མ་ཆེན་མོ་ཞིག་ཕོག་སྟེ་ནོག་ལེ། ཅི་ཞུ་ན་ཏེ་ནེ་ང་ཏང་དང་པོ་ད་ངའི་ཨི་སྐྱིད་པོ་ལ་དྭགས་པ་ཞིག་ག་སལ་ཅེས་པའི་ཕི་ཡ་ཏེ་ནེ་རྒྱ་གར་རི་སྲིད་བློན་དཔལ་ན་རེན་དར་མོ་དི་སྐུ་མདུན་དང་ནང་བློན་ཨ་མིད་ཤཱ་གུན་ལ་ཏེ་ནེ་ཏེ་ན་ཙོགས་ལ་ང་ཏང་ཏེ་ནེ་མི་གྲངས་ཉུང་ངུ་ནི་སྐོར་རེ་ཏེ་ནེ་བློན་ཁོངས་སི་ཐུས་ང་ཏང་ཏེ་ནེ་མི་ནིས་ཊར་མུག་ཏར་ཨ་བཱས་ནག་ཝི་དང་ཏེ་ན་ཙོགས་ལ་ང་ཏང་ལ་དྭགས་སི་ཏེ་ནེ་འཛོམས་ར་ཡོག་མའི་འཐུས་མི་དཔལ་འཇམ་དབྱངས་ཚེ་རིང་རྣམ་རྒྱལ་ཚང་མ་ལ་སྙིང་ཐག་པ་ན་ལ་དྭགས་སྒང་པའི་ཚབ་ཞུས་ཏེ་ངས་བཀྲ་ཤིས་བདེ་ལེགས་ནང་ཐུགས་རྗེ་ཆེ་ཞུ་ཅེས་རག་ལེ། ཏེ་ནེ་ལ་དྭགས་པ་ཞིག་ཡང་སྐྱར་ཨི་སྐབས་པོ་ནང་ཨི་ཏེ་ནེ་གོ་གནས་པོ་སལ་ཅེས་པའི་ཕི་ཡ། ད་ཨི་གོ་གནས་པོའི་ཀ་ལེབ་བ་ནང་མཉམ་པོ་ཏེ་ནེ་བདེན་པ་རང་ལེ། ཏེ་ནེ་ང་ཏང་གྲངས་ཉུང་མི་རིགས་སི་ཏེ་ནེ་ཨི་ཏེ་ནེ་ཀ་མི་ཤན་པའི་ནང་ང་ཏེ་ནེ་ང་ཏང་ལ་དྭགས་པོ་ཁེ་ཏེ་ནང་ང་ཏང་མེ་ཇོ་རི་ཊི་བོ་ཁོ་རང་ང་ཏང་མེ་ནོ་རི་ཊི་ཨིན་ནོག་ལེ། ང་ཏང་མི་མང་100%་བོ་ང་ཏང་མི་གྲངས་ཉུང་ངུ་ནི་རིགས་རྐྱང་ཀ་བཞུགས་ས་ནང་མཉམ་པོ་བདེན་པ་རང་ཏེ་ནེ་ཨིན་ནའང་ང་ཏང་ཀ་ཟུག་ཨི་ཀ་མི་ཤན་བརྒྱུད་དེ་ཅི་འཆར་གཞི་རིགས་ཡོད་ནང་ དེ་བོ་ཚང་མ་དེ་ནེ་ང་ཏང་ལ་དྭགས་སི་ཌིས་ཊིག་གཉིས་ཀའི་ནང་ང་དེ་ནེ་སྤུས་དག་པོ་མཉམ་པོ་འཕྲོད་བཅུག་ཅེས་པོ་ངའི་དམིགས་ཡུལ་གཙོ་བོ་ལུས་ཤེས་རག་ལེ། ཀ་ས་ཀ་ས། ཀ་ས། ད་ཡིན་ན་ང་ཏང་གཞུང་གི་ཕྱོགས་ནེ་ང་ཏང་འཆར་གཞི་མ་མང་པོ་ཞིག་ཡོད་ཀྱག་འོང་ལེ། ཀ་ས། ད་དེ་ཀུན་ང་ཏང་ལེ་ན་ཡོད་མཁན་ནི་ཨ་ཅེ་ནོ་མོ་ཀུན་ན་མང་པོ་ང་ཏང་རྒྱུས་སང་ཡོད་ཀྱག། ཡིན་ན་ང་ཏང་སྒམ་ཡུལ་ཐག་རིང་ན་བཞུགས་མཁན་ནི་ང་ཏང་མི་རིགས་ཡིན་འགྲོ་ཡ་བུ་མོ་ཡིན་འགྲོ་བུ་ཚ་ཡིན་འགྲོ་དེ་ཀུན་ན་ང་ཏང་ཨི་སྐོར་ལ་ང་ཏང་མ་ཧ་གོ་སྤེལ་དགོས་ཤེས་ཁག་ཅན་མ་ནོག་ལ་མོ་ལེ། ཀ་ས། དྲང་པོ་མོལ་ལ་མཛད་ལེ། ང་ཏང་ཨི་ཙོགས་སེ་འཆར་གཞི་མ་མང་པོ་ཞིག་ང་ཏང་གཞུང་གོར་མེན་ནི་ཕྱོགས་ནེ་སྤེལ་ལ་མཛད་ད་ནོག། མི་གྲངས་ཉུང་ངུན་ཀུན་སྐྱེད་ལ་ཁྱེར་ཅེས་དང་ཁོང་ནི་དཀའ་ལས་ཀུན་སེལ་ཐབས་མཛད་ཅེས་སི་ཕིའ། དེ་ནེ་ཡིན་ནའང་ད་ཨི་དེ་ནེ་ང་ཏང་གཞུང་གོར་མེན་ནི་ཕྱོགས་ནེ་འཆར་གཞི་སྤེལ་ཏེ་གཅིག་པོ་འགྲིག་ག་ནོག་ཟེར་ན་ང་ཏང་འགྲིག་ཅེས་མེད་ཀྱག་འོང་ལེ། དེ་ང་ཏང་དེ་ནེ་ཌིས་ཊིག་གཉིས་ཀའི་ནང་ང་མདང་ང་དེ་ནེ་ཨི་གོ་སའི་ཀ་སླེབས་ཏེ་སྟིང་ནེ་དེ་ནེ་ཊུར་གོ་མ་བོ་ཁོ་རང་དེ་ནེ་ང་རང་སྐྱེ་ཡུལ་ལ་དྭགས་སི་ཊུར་ཅོ་ཅེས་རག་ཞུས་ཏེ་ངས་འདོད་པ་མངོན་བཅུག་པིན། ཀ་བོའི་བཞག་སྟེ་ཕརསྟ་ཊུར་བོ་ཁོ་རང་ང་ལ་དྭགས་སི་ཊུར་ལ་མཇལ་ཏེ་ཡིན་པིན་འོང་ལེ། དེ་ནེ་དེ་བས་ན་ངས་དེ་ནེ་ལེ་ནང་ཀར་གིལ་གཉིས་ཀའི་དེ་ནེ་ང་ཏང་ཆོས་ཚོགས་སི་དབུ་སྐྱོང་ཚང་མ་ནང་མཉམ་པོ་མཉམ་པོ་དེ་ནེ་ང་ཏང་ཌིས་ཊིག་ཨེཌ་མི་ནི་སི་ཊྲེ་ཤན་ནེ་དེ་ནེ་ང་ཏང་ཨོ་ཕི་སར་ལྷན་རྒྱས་ནང་མཉམ་པོ་དེ་ནེ་ཨི་ང་ཏང་འཆར་གཞི་ཚང་མ་ག་ཟུག་ཞིག་ང་ཏང་གྲའུནཌ་ལེ་ཝེལ་ཚུགས་པ་ལ་སླེབས་པ་མཛད་དེ་འདུག། ད་རུང་ང་ཏང་དེ་ནེ་ཅི་ཅོ་དགོས་ཤེས་སི་དགོས་འདོམས་འདུག། ཁོང་ནི་ཀ་ནེ་པུ་ར་ང་ཏང་རི་པོརޓ་ནེན་པིན་ཡ་ལེ། མཉམ་པོ་ང་ཏང་ UT ཨེཌ་མི་ནི་སི་ཊྲེ་ཤན་ནི་ཀ་ནེ་ང་ཏང་ག་ཟུག་ག་ཟུག་ལས་ཚིར་རིགས་འགྲུལ་འདུག། ཡང་ག་ཟུག་ག་ཟུག་རིགས་ད་རུང་ཨི་ཀ་བབས་མ་ཐུབ་པ་འདུག། དེ་ཚང་མ་ང་ཏང་རི་པོརཊ་ནེན་ཅེས་སི་བརྩོན་འགྲུས་ཅོས་པིན་ལེ། ད་ཀི་ཡོང་ཅེས་ཅན་ནི་དུས་གུན་ནི་ནང་ང་དེ་ནེ་ག་ཟུག་ཞིག་ང་ཏང་གོར་མེནཊ་ཨོཕ་ཨིན་ཌི་ཡ་ང་ཏང་བ་ཀི་སི་ཊེཊ་གུན་ནི་ནང་ང་བ་ཀི་UT གུན་ནི་ནང་ང་ཨི་འཆར་གཞི་ཚང་མ་མཐར་འཁྱོལ་མཉམ་པོ་འགྲུལ་ལ་མཛད་དད། དེ་ན་འོ་དེ་ནེ་ང་ཏང་ལ་དྭགས་སི་ནང་འགྲུལ་བཅུག་ཅེས་སི་དམིགས་ཡུལ་བོ་ངེར་སོ་ཡིན་ལེ། ཀ་ས་མ་ཞལ་ཏ་བདེ་མོ་མོལ་ལ་མཛད་ལ་མོ་ལེ། ད་ལ་མོ་ལེ་ག་ཟུག་ཞིག་ཞུན་བུ་མོ་གུན་ང་ཏང་ཨི་སྲིད་དི་ནང་ཡོང་དགོས་ཤེས། པོ་ལི་ཊིགས་ནང་ཡོང་དགོས་ཤེས་ཙམ་ཞིག་ཁག་ཅན་འདུག། ཀ་བོའི་བཞག་སྟེ་དེ་ནེ་བུ་མོ་ཞིག་ང་ཏང་དཀའ་ལས་པོ་བུ་མོ་ཞིག་ག་མ་ཧ་གོ་འོང་ལེ་ཇུ། ཡ་སྒམ་ཡུལ་ཐག་རིང་གི་ནང་བཞུགས་ས་ནེ་ཨ་མ་ལེ་ཡིན་འགྲོ་ཨ་ནེ་ལེ་ཨ་བི་ལེ་མེ་མེ་ལེ་སུ་བཞུགས་ཏེ་ཡོད་ནང་ཁོང་རང་གུན་ནི་ཐུགས་བསམ་པོ་ང་ཏང་ཨི་མངོན་བཅུག་ཅེས་ཕི་ཡ་ང་ཏང་བུ་མོ་གུན་ང་ཏང་སྲིད་དི་ནང་ཡོང་དགོས་ཤེས་པོ་ལི་ཊིགས་ནང་ཡོང་དགོས་ཤེས་ཙམ་ཞིག་ཁག་ཅན་འདུག། ཉེ་རང་ཀོག་ཤིང་བོ་ལེ། ཀ་ས། དྲང་པོ་མོལ་ལ་མཛད་ལེ། ཨི་དྲི་བ་ལ་ལན་བཏང་སང་ང་ལ་སྔན་མ་དྲི་བའི་ཁག་ཆུང་ཅིག་ལུས་ཏེ་རག་ལེ། ཀ་བོའི་ནང་ང་ཏང་ཤེས་རྒྱ་སྤེལ་དགོས་ཤེས་པོ་མི་གུན་ལ་ང་ཏང་ཨི་འཆར་གཞི་གུན་ནི་སྐོར་ལ་རྒྱུས་ཆ་བཅུག་དགོས་ཤེས་པོ་བདེན་པའི་ཁག་ཅན་ཡིན་ནོག་ལེ། ཅི་ཞུ་ན་ཡིན་ན་ཞག་གཉིས་སི་ཨི་ཟུག་ཊུར་རི་པྲོ་གྲམ་མི་ཟ་ན་ངས་ཌིས་ཊིག་གཉིས་ཀའི་ང་ཏང་དེ་ནེ་DC སཱབ་གུན་ལ་ངས་ཞུ་བ་ཕུལ་པིན་གི་ཙམ་ཉན་ང་ཏང་དེ་ནེ་འཆར་གཞི་གུན་ནི་སྐོར་ལ་དེ་ནེ་མི་མང་གུན་ཚུགས་པ་ལ་ཨི་གུན་ནི་དེ་ནེ་ཨ་ཝེར་ནེས་ཀེམཔ་ཙོགས་མཛད་ཅེས་སི་ཁོང་ལ་ཞུ་བ་ཕུལ་པིན། མཉམ་པོ་མཉམ་པོ་ཀ་མི་ཤན་ནི་ཕྱོགས་ནང་ཡོང་ཅེས་ཅན་ནི་དུས་གུན་ནི་ནང་ང་ཞེ་པུ་ར་དེ་ནེ་བརྩོན་འགྲུས་ལུས་ཡིན་ལེ་གི་ང་ཏང་སྒམ་ཡུལ་ཐག་རིང་སང་ཐག་རིང་ཚུགས་པ་ལ་སོང་སྟེ་མི་མང་གུན་ལ་ཨི་གུན་ནི་སྐོར་ལ་ཤེས་རྒྱ་སྤེལ་བཅུག་སྟེ་དེ་ནེ་མཉམ་པོ་མཉམ་པོ་ཨི་གུན་ནི་ཕན་ཐོགས་ནེན་བཅུག་ཅེས་སི་ཕི་ཡ་མི་མང་རེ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 ་ཧ་གོ་བཅུག་ཅེས་སི་བརྩོན་འགྲུས་གུན་ཅོ་ཅེས་ཡིན་ཡ་ལེ། ད་དག་ས་ཉེ་རང་དྲི་བ་ཡོད་ཀ་ཡོང་ན་ལེ་དེ་ནེ་ང་ཏང་བུ་མོ་གུན་སྲིད་དི་ནང་ཐུག་དགོས་ཤེས་པོ་ཙམ་ཞིག་ཁག་ཅན་ཡིན་ནོག་ཞུ་ན་བདེན་པ་རང་ང་ཏང་དེ་ནེ་ནམ་ཚུགས་པ་ང་ཏང་དེ་ནེ་ཐག་བཅད་ནེན་ཅེས་སི་དབང་ཆ་ཞིག་གི་ནང་བུ་མོ་མ་ཐུག་ན་སྲིད་དི་སྡེ་ཁག་གུན་ནི་ནང་བུ་མོ་ཐུག་ས་མ་མཛད་ན་ཀ་ཏོ་བུ་མོ་གུན་སྐྱེད་ལ་བདེན་པའི་ཡོང་ཐུབ་ཅེས་མ་ནོག་བསམ་མ་རག། ཅི་ཞུ་ན་ང་ཏང་བུ་མོའི་སྐལ་ལ་ཞིག་ག་ཟུག་ཞིག་ཡོད་ནང་བུ་མོ་དང་འབྲེལ་ཏེ་ཐག་བཅད་ག་ཟུག་ཞིག་ནེན་ཅེས་ཡོད་ནང་དེ་ནེ་དེ་བའི་ནང་སྤ་སེ་ཞིག་བུ་མོ་ཞིག་གི་བཏང་ན་བདེན་པའི་དངོས་གནས་དྲང་གནས་བུ་མོའི་སྐལ་ལ་པོ་དེ་ཀ་ང་ཏང་སླེབས་ཉན་ཅེས་ཡིན་ནོག། བུ་ཚ་ཞིག་ག་དེ་བོ་ང་ཏང་ཐུགས་བསམ་ས་ལ་བདེན་པའི་སྐལ་ལ་པོ་བུ་མོ་ཞིག་ག་ག་ཟུག་ཞིག་ཡོང་ཟེར་མཁན་པོ་ཙམ་ཞིག་བུ་མོ་ཞིག་ག་ཧ་གོ་ཡིན་དེ་ཙམ་ཞིག་ངའི་བསམ་པའི་ནང་དེ་སང་ཉུང་བ་རིག་མ་ནེ་བུ་ཚ་ཞིག་ག་ཧ་གོ་ཐུབ་ཅེས་མ་ནོག་བསམ་མ་རག་འོང་ལེ། དེ་སོང་པ་སང་བུ་མོ་གུན་ལ་དང་པོ་ཏང་ཏང་བུ་མོ་གུན་སྲིད་དི་ནང་ཐུག་དགོས་ཤེས་པོ་ཁག་ཅན་ཡིན་ནོག། ཅི་ཞུ་ན་བུ་མོ་གུན་མདུན་ལ་བིང་ང་མཛད་དེ་ཡིན་ནའང་ཐུག་ས་མ་མཛད་ན་དེ་ན་དེ་ང་ཏང་རྒྱབ་པ་འདུག་སེ་ང་ཞ་ཧག་ཐོབ་པ་མི་རུག་མོལ་ན་ཁོ་ཅང་སྤེ་ར་ཞིག་ལུས་ས་མ་ནོག་འོང་ལེ། མདུན་ལ་སྐྱོད་དེ་ཐུག་དགོས་ཤེས་པོ་ཁག་ཅན་ཡིན་ནོག། བུ་མོ་ཞིག་ད་སྲིད་དི་ནང་ཉན་ནེ་ན་ཧེ་ཟེར་མཁན་ནི་ཞལ་ཏ་ཞིག་ཡང་ང་ཏང་རང་བཞིན་ནི་མོལ་ལ་མཛད་འདུག་པ་འོང་ལེ། དེ་ནེ་སྲིད་དི་ནང་བུ་མོ་ཞིག་མི་ཉན་ཅེས་པོ་ངའི་བསམ་པའི་ནང་ཅང་སྤེ་ར་ཞིག་མ་ནེ་མ་ནོག་བསམ་མ་རག། བུ་མོ་ཞིག་ཡ་ག་ཟུག་ལས་ཞིག་ཡིན་ནང་བུ་མོ་ཞིག་ཡ་གོ་མི་ཆོད་ཅེས་སི་ལས་ཞིག་མ་ནེ་ཡོང་ང་མི་རུག་འོང་ལེ། ཅི་ཆག་ལས་ཞིག་ཡིན་ནང་བུ་མོ་ཞིག་གི་ཙམ་ཞིག་བརྟན་པོ་ནང་སྤུས་དག་པོ་ཞིག་མཛད་དད། མ་ནེ་ཅི་ཞིག་ཡིན་ནང་གོད་ཀ་མ་ས་ལ་མ་ནེ་ཡུལ་དབང་གོད་ལ་ཆ་མི་བཅུག་ཨ་བོ་ལང་འཕྲོད་བཅུག་ཡིན། ཁོང་ལ་མ་གབ་ཏོག་ཟེར་ན་མ་ནེ་བུ་མོ་ཞིག་གི་ཀ་ཟུག་ཞིག་ནང་ན་ང་ཏང་གབ་བཅུག་སེ་ཅི་ཚང་མ་མཛད་ད། དེ་ན་ཙོགས་ཤིག་ངའི་བསམ་པའི་ནང་ཧྲིད་དི་ནང་ང་ཏང་བུ་མོ་ཞིག་གི་གབ་བཅུག་སེ་བདེ་མོ་ཉམ་པོ་མཛད་ད་ནོག་བསམ་མ་རག་འོང་ལེ། དེ་ནེ་ཐུགས་རྗེ་ཆེ་ཞུ་རིན་ཆེན་ལྷ་མོ་ལེ། ང་ཏང་དུས་སི་དགོངས་པ་མི་འདུག། དེ་ནེ་སྟིང་མཇུག་པའི་ཀ་དེ་ནེ་རྒྱང་མཐོང་ཁང་ངི་ནང་ཚང་སི་ཚབ་ཞུས་ཏེ་ཉེ་རང་ཡང་ལན་ཅིག་ཨི་ཙོགས་གོ་ས་ནམ་ཤེས་དང་ང་ཞ་དེ་རིང་སྒྲིག་རིམ་ཞལ་འཛོམས་སི་སྒྲིག་རིམ་མི་ནང་སྐྱོད་ཅེས་པ་སྙིང་ཐག་པ་ནེ་ཐུགས་རྗེ་ཆེ། བཀྲ་ཤིས་བདེ་ལེགས་ཞུ། ཇུ་ལེ་ལྷ་མོ་ལེ། ཇུ་ལེ། ཐུགས་རྗེ་ཆེ་ལེ། ཚང་མ་ལ་ཇུ་ལེ། ཏེ་ནེ་ང་ཏང་ཚང་མ་ཐུགས་རྒྱུས་ཡིན་ནོག། ཏེ་ནེ་ང་ཏང་རྒྱལ་ཁག་རྒྱ་གར་རི་ནང་མན་པ་ཏེ་ནེ་འཛམ་གླིང་ངི་ནང་ཏེ་ནེ་ང་ཏང་དག་ས་ལོ་གཉིས་གསུམ་སོང་ད་ང་ཏང་དེ་ཏོག་དབྱིབས་ནད་ཅིག་གི་བིངས་སེ་ཧ་ལ་ལེ། ཏེ་ནེ་ད་ལོ་ཡང་ང་ཏང་ནད་འབུའི་ངོ་རྟགས་སོང་སེ་ཏེ་ནེ་ཨོ་མི་ཀྲོན་ཞུ་ཁན་ནི་ནད་འབུ་ཞིག་ཡང་ལེབས་སེ་ཡོད་མོལ་ལ་ནོག། ང་ཏང་དག་ས་ནོག་ཇུ། གཞུང་ངི་ཕྱོགས་ནེ་ཏེ་ནེ་བཀའ་ཁྱབ་སྤེལ་ཁན་ནང་བཞིན་ལ་ཧ་ལ་ལེ། ན་ནིང་ན་མཛད་ཁན་ཏེ་ནེ་ང་ཏང་ཚང་མས་ཁ་བཀག་སལ་ཅེས་དང་ཏེ་ནེ་ང་ཏང་ཕྱག་སིལ་ཅེས་དང་ཏེ་ནེ་བར་རྒྱང་བོར་ཅེས་ཏེ་ཚང་མ་ལག་ལེན་ནི་ནང་ཁྱོངས་སེ་ཏེ་ནེ་ང་ཏང་ཚང་མ་མི་ཚོགས་མང་པོ་མི་མཛད་ཅེས། ཏེ་ནེ་ང་ཏང་གཞུང་ངི་ཕྱག་ལས་མཛད་ཁན་ཚང་མ་ལག་མཐུད་མཛད་དེ་ཏེ་ནེ་ང་ཏང་ཏེ་འོ་ནི་ཀ་ལག་ལེན་མཛད་ཅེས་མ་ཁག་ཅན་ཡིན་ནོག། ཅི་ཟེར་པ་སང་ཏེ་འོ་ང་ཏང་ཁྱེར་ན་ང་ཏང་ཚང་མའི་ཕི་ཡིན་ནོག་ཇུ།